ཇུ་ལེ། དེ་ནས་དེ་རིང་ཉེ་ཞ་ཡི་ཀ་སྐྱོད་ཅེས་ལ་ང་ཡ་ནུབ་རའི་འགོ་བའི་པེར་ཛི་ཌེན་ནི་ཚུལ་ལ་ཉེ་ཞ་ཇུ་ཞུ་ཡིན། དེ་ནས་བདེན་པའང་འདི་ང་ཡ་ནུབ་ར་ནང་འགོ་བ་བན་ཅིག་ཡོངས་སེ་ང་ཏང་དགའ་བོ་ཁར་སང་ཇ་ལ་དྭགས་ཡོངས་སེ་འགོ་བ་ཚོགས་པ་ང་ཏང་ CEC ནང་ DC མཉམ་པོ་མི་ཊིང་སྐྱོད་མཁན་ནང་བཞིན་ནས་ཀ་དེ་རིང་ང་ཏང་ DC ཀོན་ཕ་རེན་སི་ཧོལ་ལི་ནང་ང་ཏང་ ACSA བའི་དབུ་སྐྱོང་ན་ལ་དྭགས་ཡོངས་སེ་འགོ་བ་མཉམ་པོ་མི་ཊིང་ཅིག་སྐྱོད། དེ་ནང་མཉམ་པོ་ང་ཞའི་ནུབ་རའི་འགོ་བ་ངུན་ནས་དེ་ནས་ང་ཞའི་ CEC ས་ཧེབ་ནང་ DC ས་ཧེབ་ཀ་ཨི་ཨེབ་ལི་ཀེ་ཤན་ཅིག་ཕུལ་པིན། དགའ་བོ་ང་ཏང་ལེན་ཌི་སི་ཊེ་ཤན་ནི་སྐོར་ལ་ཇུ། དེ་ན་ང་ཡི་དོན་རྩ་8་རེ་ཀ་པོ་ཡིནཊ་བོར་སེ་ཉེ་རང་ཁོང་ང་ཞུ་བ་ཕུལ་པིན། དེ་ན་ང་ཡི་དོན་རྩ་ངུན་ཟུག་ཟུག་རེ་ཡོད་ཀི། ང་ཏང་དག་ས་ནོ་ཏོར་ནང་ང་ཏང་བན་དོ་བ་སི་ས་ཀྱད་ཡུལ་ན་ཡོད་མཁན་མོ་མེ་ནས་ང་ཏང་ཀམ་པིའུ་ཊར་རེ་ཀ་ཀ་ལ་མེད་ཟེར་མཁན་མེ་ཀ་ན་ང་ཞའི་ཞུ་བ་དེའོ་ཕུལ་པིན་ཀི། དེའོ་མན་པ་ལ་ང་ཏང་ཕུ་ཅ་ར་ག་ཚང་མང་ང་ཏང་ཧིལ་ཀའུན་སིལ་ལེ་ང་ཏང་ཨེ་ལོཊ་མེན་ཊ་སལ་སེ་མི་མང་སེ་མི་ཀ་ཡོང་དགོས་ཟེར་སེ་ཞུ་བ་ཕུལ་པིན་ཇུ། དོན་རྩ་གཅིག། དེ་ནས་དོན་རྩ་གཉིས་པའི་ཀ་ང་ཏང་དག་ས་ཌི་ཇི་ཊའི་ཤན་ཅོ་ཅེས་སེ་ན་ང་ཏང་ལོ་ཀལ་ཁྲི་ཀ་དར་ཅིག་མ་ནས་ཊེན་ཌར་བཏང་སེ་ང་ཏང་ལ་དྭགས་གངས་པོ་ཅོ་ཅེས་ཤིག་ཡོད་མཁན་ནོག་ཞུ་རུག། དེ་ན་ང་ཡི་ནུབ་རའི་ན་ལས་འགྲུལ་མཁན་ནང་བཞིན་ནས་ཀ། དེ་ནས་དེ་ན་ང་ཏང་མི་མང་སྐོལ་སེ་དགའ་བོ་མི་མང་འགྲུལ་དགོས་འདུག། ང་ཡི་ནུབ་རའི་ན་ཚོགས་ཆ་ཅེས་འདྲ་ཅི་ཚང་མ་མི་མང་སེ་ཀ་མི་མང་ཚང་མ་སྐོལ་ཅེས་པའི་ན་ང་ཏང་དག་ས་ལས་འགྲུལ་ཡོང་ཅེས་པའི་མི་མང་སྔོན་མ་ན་ཁོམ་མ་མི་འདུག། དེ་ཕི་ང་ཞའི་གལ་ཏེ་ཁྲི་ཀ་དར་ཅིག་བཏང་སེ་ཡིན་པ་ན་ཕ་ལ་དེ་ནས་ཁོ་རང་ཁྲི་ཀ་དར་རེ་ཟེར་དེ་ཚང་མ་ཅོ་དགོས། ང་ཡ་མི་མང་སྔོན་མ་ལི་ཚུལ་ལ་ང་ཏང་ས་ཀྱད་རེ་མ་ལི་ཚུལ་ལ་དེ་ཀ་འདུག་ཅེས་མ་གཏོགས་ལས་ཅོ་མི་ཉན། དགའ་བོ་ཁོ་རང་ཁྲི་ཀ་དར་ལ་བཏང་སྤ་ཁོང་རང་མི་ཁྱོངས་སེ་ཅོ་དགོས་ཞུས་པིན། དགའ་བོ་ཕི་ཀ་ཕི་ཏ་འཐམ་མཁན་དགའ་བོ་པེན་བཏང་མཁན་དེ་ཚང་མ་ལ་ཞུ་བ་ཕུལ་པིན་ཡ་ལེ། དེ་ན་ནང་བཞིན་ནས་ཀ་ང་ཞ་ཁྱེ་སེ་ན་དག་ས་མ་དོན་རྩ་ཅི་ཅི་ཀ་ང་ཏང་ཟུག་ཤང་བབ་འདུག་གི། དེ་རིང་དེ་ང་ཏང་ཁར་ཆ་ངུན་ནང་ཁྱེ་སེ་ན་མི་མང་ལ་ཕོག་འདུག། དེ་ཁར་ཆ་ངུན་ནང་ཁྲི་ཀ་དར་ཁོ་རང་ཡོང་དགོས་ཟེར་སེ་ང་ཞའི་ཞུ་བ་ཕུལ་པིན་ཡ་ལེ། དེ་ནས་དོན་རྩ་བརྒྱད་པའི་ནང་ང་ཏང་ཅིག་ཅིག་ཁྱེར་སེ་ན་ང་ཏང་དག་སེ་ང་ཏང་འདི་ཌི་ཇི་ཊའི་ཤན་ཅོ་ཅེས་པའི་ན་ང་ཡི་གོར་མེན་ནི་ཁེ་ལབ་མེན། ང་ཡི་ཝེལ་ཀམ་ཅོད། མ་གར་དེའོ་ཆ་སང་ཧན་ལ་ང་ཞ་ལ་དྭགས་ཡོངས་སེ་འགོ་བ་ཚོགས་པའང་ཞུ་བ་ཕུལ་ཏེ་ཡིན། ང་ཡ་ནུབ་ར་པའི་མི་མང་སེ་ཚབ་ཞུས་སེ་ང་ཡ་འགོ་བ་ཚང་མས་ང་ཡ་ནུབ་རའི་ནང་གོ་མ་ཨི་ཌི་ཇི་ཊའི་ཤན་ཆ་སང་ཧན་ལ་སེ་ཊལ་མེན་ཅོ་ཟེར་སེ་ང་ཡ་ཞུ་བ་ཕུལ་པིན་ཡ་ལེ། དེ་ན་ནང་ཉམ་པོ་ང་ཞའི་ཨི་ན་དོན་རྩ་བརྒྱད་ཡོད། དོན་རྩ་བརྒྱད་རང་ན་ང་ཞའི་དོན་རྩ་ཚང་མའི་ཀ་དག་ས་ CEC ས་ཧེབ་ང་ཞ་ཞིབ་གསལ་ཞུས་པིན། DC ས་ཧེབ་ཞིབ་གསལ་ཞུས་པིན། ཁོང་ང་ཏང་ང་ཞ་པུ་ར་རེ་བ་ཡིན་གི་འདི་ནང་བཞིན་ང་ཏང་ནོ་ཏོར་ཚང་མ་ཕུ་དོ་ཅ་ར་ག་ཚང་མ་ང་ཏང་1997་ནས་ང་ཏང་ཧིལ་ཀོན་སལ་ལེ་དབང་ཆ་ག་ས་བའི་ཀ་ང་ཏང་མི་མང་ལ་ང་ཏང་པ་ལཊ་བན་དི་ཀ་ཨེ་ལོཊ་མེན་སལ་ལེ་སྒོ་སལ་ཟེར་སེ་ཞུ་བ་ཕུལ་པིན་ཡ་ལེ། དེ་ཀ་ང་ཏང་DC ས་ཧེབ་ང་ཡ་ལོ་ཁེལ་ཙོགས་ཤིག་ད་མ་ལབ། DC ས་ཧེབ་ལོ་ཁེལ་ཅི་ཞུན་ཉེ་རང་ལེ། DC ས་ཧེབ་ང་ཞ་ཨི་ཚང་མ་སྤེ་ར་བཏང་སེ་བདེ་མོ་ཅོན་ཟེར་མཁན་ཅིག་མོ་ལག། CEC ས་ཧེབ་སང་དེ་ན་མོ་ལག་ཡོང་ཆ་ཆ་ནས་ནང་ཌི་ཇི་ཊའི་ཤན་ཆ་དགོས། མ་གར་ཆ་སང་ལ་སེ་ཊལ་མེན་ཅོ་དགོས་ཤེས་མ་ཁག་ཅན་ཟུག་ཟེར་སེ་ཞུ་བ་ཕུལ་པིན། དེ་ནས་ང་ཉམ་པོ་ཨི་ན་དོན་རྩ་ཕེད་པའི་ཀ་དེ་ནས་ཀ་ང་ཏང་སུ་ལི་མན་ཏུར་ཏུ་གོ་བའང་ཨི་ཀ་ཚིག་གསུམ་ཟེར་ཆ་ཟིན་ཡ་ལེ། ཀ་ས་ཇུ། सबसे पहले मैं न्यूज़ 18 का तहे दिल से मशकूर हूँ कि आप लोगों ने निक टाइम पे हमने जो बुलाया था उस पे आप यहाँ तशरीफ़ लाए। और सबसे पहले हमारे जो प्रेसिडेंट नुब्रा वैली की नंबरदार की ओर से आप लोगों तक पहुँचाया। उसके बाद जो हमारा जो आठ पॉइंट हमने आज हमारे डीसी साहब और सीईसी साहब को हमने मेमोरेंडम दिया और कॉपी टू हमारा डिप्टी कमिश्नर साहब को। और आज ही हमारे ACR, assistant revenue commissioner साहब की सदारत में हम ऑल लद्दाख नंबरदार एसोसिएशन के तमाम अरकान वहाँ पर आज ही हमारा मीटिंग कम ट्रेनिंग चला, जिसमें हम सुबह 11 बजे से 3:30 बजे तक हम आज ही DC office conference hall में रहे थे। तो उस मुताबिक हमारे जो नुब्रा के जो हमारे मेमोरेंडम थे आठ पॉइंट का पर, तो उसमें हमारा जो चार पॉइंट तो हमारे सांडुप साहब ने आप लोगों तक पहुंचाया और पांचवां पॉइंट हमारे जो, मैं आप तक पहुंचा दूं, हमारा लोगों का डिमांड ये था कि हमारे जो बैरन लैंड, जो हमारे थंग जिसे कहते हैं, और हमारा जो चरागाह है, वो हम गवर्नमेंट से अपील किए हैं कि हमारे जो बैरन लैंड है, उसको हमारे पब्लिक को डिस्ट्रीब्यूट करें और एलएचडीसी एक्ट 1997 के मुताबिक, क्योंकि हमारे हिल काउंसिल को पावर है, अगर ये स्टेट लैंड बनता है तो क्योंकि हमारे पूरे लद्दाख एरिया में जो हमारे पुराने ज़माने के जो ज़मीन हैं, वो अभी काफ़ी नहीं है। आजकल दिन ब दिन हमारा जो जनरेशन बढ़ते जा रहा है, अगर ये हमें पूरा ये अलॉटमेंट अगर दिया जाए, तो कम से कम हमारा जो नेक्स्ट जनरेशन वहाँ पर हमारा अपना घर तामीर कर सकते हैं, है ना? नहीं तो अगर ये स्टेट लैंड बनते हैं तो हमें कुछ नहीं कर पाएंगे। अगर एक पॉइंट ये है और दूसरा पॉइंट, जितना भी हमारे जो एरिया में जो हमारे पार्शियल लैंड है, उसको भी हमारे हर फर्द के नाम पे होना चाहिए, जो आवाम के मुश्तरका। और दूसरा, और जो हमारा जितना भी, खासकर हमारे जो वहाँ पर किसी को खसरा नंबर पड़ चुके हैं, लेकिन नाम उनका नहीं पे लगा नहीं है, तो उसके मौजू पर भी हमने आज बहस मुबाहसा किया है। तो उस पर भी अभी ये जो लैंड डिजिटाइजेशन, हमारी ये पूरे मांगे पूरा होने पर हम इस पर अमल करेंगे। हमने ये रिक्वेस्ट किया था और आज तय ये हुआ कि इस सभी पर गौर करके हमें कोई दिक्कत होने वाले नहीं है। तो इसीलिए हम कोई एडमिनिस्ट्रेशन का या हमारे हिल काउंसिल का हम खिलाफ नहीं है, क्योंकि हम हमारे जो गाँव के फरियाद है वो हमने आगे तक पहुँचाया है। जी। ཏེ་ནེ་ཀ་ལེ་ཨི་ཟུག་དྲི་བ་ཨིན་པ་ང་ལ་ཏེ་ནེ་SDM་ང་དང་ཨི་མི་ཊིང་ཕི་བོ་ཙ་ནེ་དག་ས་ཡུ་ཊི་ལའི་ཌི་ཇི་ཊའི་ཟེ་ཤན་ནི་ཧ་ལ་ལེ་ཏེ་ཙ་ནེ་དོན་ཚན་གུན་ཁུ་ར་མ་ཛད་ད་ནོག་ལེ་ཀུག་ཤི་ནོག་ལེ་ཀུ་མ་རང་བོ་ཙ་ནེ། བདེན་པ་ཀ་ལེ་དག་ས་ཏེ་ན་ཉེ་རང་མོལ་མོལ་ལ་ཨི་སྤེ་ར་མ་ཁག་ཅན་ཡོད་པིན་གའོ་ང་དང་ཨིན་ན་ཕེབ་རུ་ཝ་རི་ 12 ཏ་རིག་ང་ཞ་ནུབ་རའི་SDM་ཨེ་སེ་མི་ཊིང་བོད་ལེ་ནུབ་རའི་འགོ་པ་ཚང་མ་ལ་ཏེ་ན་ང་ཞེ་ཨི་པོའིནཊ་གུན་བོར་པིན། གའོ་ཨི་འུར་དེ་མེག་ཆ་ཅེག་ཨིན་ནོག་གི་ང་དང་གའོ་བན་དོ་བ་སི་ས་ཁྱབ་ཏུ་མེན་པ་ལ་བ་ཀི་ཐང་སྟོང་ཕུ་ཅ་ར་ག་ཚང་མ་མིང་ཇི་ན་མ་ཆུད་ན་ཨི་ངོ་ནེ་ཀ་མ་ན་ཁྱད་ལེབ་ཅེག་མེན་ནོག་ཞག་ཅིག་སོག་པེག་ཆ་ཅ་མེན་ནོག་མི་མང་ཐུག་ཐད་ཅེག་ཨིན་ནོག་ཟེར་ང་ཡི་དྲི་བ་བོར་པ་ཏེ་ནང་ཨི་ཚང་མ་ཅང་སྟོ་ཅེ་མ་ནོག་ཨི་གོར་མེན་ནེ་གྱེན་ན་ཨོ་ཌར་ཡོད་ཟེར་ཁན་ནེ་ཀ་ང་ཡ་ཏེ་ཞག་མ་ཉི་མ་གང་པོ་SDM་ཧོལ་ལེ་ན་མི་ཊིང་སྐྱོད་ཡ་ལེ། ཏེ་ན་སྐྱོད་དེ་སྟིང་ན་ང་དང་མི་མང་གུན་ནེ་ཀ་ཨི་ཐེ་ཚོམ་མང་ཆ་རུག་པ་གའོ་ནུབ་རེ་ན་ཇ་ག་ཁ་ཅིག་ལ་སང་འགྲུལ་ཀ་ལེ་ཡ་ལེ། ལས་འགྲུལ་ཀ་ནེ་ནང་བཞིན་ནེ་ཀ་དག་ས་ཁ་ཅིག་ང་དང་ཏེ་ན་ཌིས་པིའུཊ་རང་མང་པོ་བིང་དུག་གི་ང་དང་ཉི་ཧོང་ཞིག་ཀ་ས་ཀྱད་ཕེད་པོ་ཁྱེར་ས་ན་ཁོང་ཆ་ཁན་ཅིག་ང་དང་གའོ་ང་དང་ན་ཨིན་ཁན་མོ་མེན་པ་ལ་ཕེད་པོ་ཁོང་ཡང་ཕེད་པོ་ཨི་ཆ་ཁན་ཅིག་ཆ་རུག། ཏེ་ས་བའི་ཀ་ཌིས་པིའུཊ་རང་ཆ་ཁྲིད་ཆ་དུག། ཌིས་པིའུཊ་ཅིག་སོང་སེ་ཀོརཊ་ཀེས་ཡང་ཆ་ཁྲིད་ཆ་ཟིན་ནོག། ཡ་མ་ས་ཀྱད་མང་པོ་ཞིག་ག་ང་དང་ཕ་མེས་པོ་ན་ཕ་ལ་བ་དན་ཡོད་ཁན་ནི་ནང་ཁམས་པར་སི་ཁན་ནི་ས་ཀྱད་པང་ཡང་ཞན་མ་ཞིག་ག་གྱུར་ཡང་ཆ་རུག། ཟུག་ཞིག་གྱུར་ན་ཀ་ཏོ་མ་སུ་སའིཌ་ཚུགས་པང་ལེབ་ཁྲིད་ཆ་དུག། ས་ཀྱད་རེ་མམ་ལེ་ཨིན་ནོག། ཏེ་བོ་ང་ཡ་དིང་ཞུ་བ་ཕུལ་པིན་གི་ཏེ་ཟུག་ཀེས་ཀོརཊ་ན་ལེའུ་ཡ་ཏེ་ཟུག་ཞིག་ཆ་ན་ཏེ་ན་ང་ཡ་འགོ་པ་གུན་མ་ན་ཏེ་ན་རེས་པོན་མེན་ཧ་ལ་ལེ། ཏེ་བོ་ང་དང་རི་ནུ་པ་ང་དང་གོར་མེན་ནེ་ཏེ་བོ་ཁག་ཁུར་གོས་ཟེར་ང་ཡ་ཞུ་བ་ཕུལ་པིན། དོན་སང་ང་ཞ་ཧན་ལང་ནུབ་རེ་SDM་ཀ་བོར་པིན་ཀ་ལེ། ཨིན་ནང་དག་ས་ཏེ་ནང་བཞིན་ནེ་ཀ་དག་ས་ང་དང་ལ་དྭགས་གང་པོའི་ནང་ཨི་སྐུལ་མ་ནུབ་ར་གཅིག་པོ་མེན་པ་ལ་ཤམ་སྟོད་གཞུང་བྱང་ཐང་ཚང་མའི་འགོ་པ་ཚང་མ་འཛོམས་སེ་ཨིན་ན་དེ་རིང་ཨི་བོ་ཚིར་ཀ་ཞིག་ག་མགྱོགས་སེ་AC་སཱ་ཧེབ་DC་སཱ་ཧེབ་སྐྱོད་སེ་ཧ་ལ་ནུབ་ར་ཨིན་ན་ང་ཡི་ནུབ་ར་ཨིན་ན་ནུབ་ར་ཨིན་ན་ཚང་མ་སྐྱོད་དེ་མི་མང་ལ་ཨི་ས་ཀྱད་པོ་ག་ཟུག་ཚིར་ཀ་ཞིག་ཆ་ཅེ་ན་ཧ་གོ་ཅུག་ཡ་ཛར་སེ་ང་ཞ་ཞུ་བའང་ཕུལ་པིན། ཏེ་ན་ང་དང་འདི་ACR་སཱ་ཧེབ་མི་ཊིང་ན་ཨི་ཐག་ཆོད་པོ་སོང་གི་གའོ་དག་ས་ང་དང་ཁར་ཅེག་ཆ་འགྲོ་ཀ་ལེ་ཧྲང་ཐེན་ཅེག་ཨིན་འགྲོ་ཚེར་མང་སུབ་ཅེག་ཨིན་འགྲོ་ཏེ་གུན་མི་མང་མི་ཅོ་ཅ་ཁོ་རང་ཀམ་པ་ནི་གའོ་ང་དང་ཊེན་ཌར་སོང་སེ་ཁྲི་ཀ་དར་ཅོ་ཁོང་ཡོང་སེ་ཅོ་ཅེས་པོ་ཙོགས་པོ་ཅིག་པོ་དེ་རིང་ཨི་ཀ་ཐག་ཆད་སྐྱོད། ཡང་ཉམ་པོ་ACR་སཱ་ཧེབ་འུ་སྐྱོང་ན་ཏེ་ནེ་ཁོང་ནུབ་རེ་ན་ཡོང་སེ་མི་མང་ཉམ་པོ་ཐུག་སེ་མི་མང་ཨི་ཚིར་ཀ་གུན་ཧ་གོ་ཅུག་ཅེས་པོ་ཁོང་རང་ཧ་གོ་ཅུག་ཡ་སྐྱོད་ཟེར་སེ་ང་ཡ་ཞུ་བའང་ཕུལ་པིན་ཀ་ས་ལེ། ཏེ་ནེ་ཀ་ལེ་དེ་རིང་མི་ཊིང་སྐྱོད་ཁན་བེ་ན་ཏེ་ནེ་ཀ་ལེ་འོ་ནི་ཅི་ཅི་དོན་ཚ་ཡོད་འགྲོ་ཡ་ང་ལ་ཀ་ལེ་འོ་ནི་ཅི་ཅི་ཌའུཊ་ཚ་ཏེ་ཏེ་བོ་ཀི་ལི་ཡར་སྐྱོད་ས་ཀོ་ཤིཤ་སྐྱོད་ལེ། ཏེ་ན་བིལ་ཀུལ་ཀ་ལེ་ང་ཞེ་དག་ས་ཞུ་བ་ཙོགས་ལ་ང་ཞེ་ན་མ་ཐེ་ཚོམ་མང་པོ་ཡོད་པིན་གི་དག་ས་ཞུ་བ་ཙོགས་ལ་གི་མི་མང་འཛིང་འཐབ་ཆ་ཁན་གུན་ཟེར་བ་ཙོགས་ཤིག་ཡ་ལེ་ས་ཀྱད་པོ་ཨི་བོ་ཨང་བ་ཐེན་ཁན་ཅིག་ཆ་ཙོགས་ཏེ་གུན་ཏན་ཏན་ཆ་སེ་ན་ང་ཡེ་ཧ་གོ་ཆ་སེ་ན་ང་ཞ་འགོ་པ་ཚང་མ་ཧ་གོས་ངེ་ཞེ་ཊེ་ནིང་བཏང་ཁན་ནང་བཞིན་མ་གར་ང་ཞེ་འགོ་པ་གུན་ནེ་རྒྱབ་ན་མི་མང་ཡོད་ཁན་མེ་ཞ་སེ་མི་མང་ཧ་གོ་སེ་མེ་མེ་མི་མང་གུན་མ་ཐེ་ཚོམ་ཆེན་མོ་ན་ལངས་དུག། མང་མགྱོགས་པ་ནང་མགྱོགས་པ་ཧན་ལ་མི་མང་སེ་ཐེ་ཚོམ་སེལ་ཆ་སེ་ཕི་ཡ་ACR་སཱ་ཧེབ་ང་ཞེ་ཞུ་བ་ཕུལ་ལེད། ངེ་ཞ་གོར་མེན་ནེ་གཞུང་རེ་ནུ་པ་སྐྱོད་སེ་མི་མང་ལ་ཨི་ཐེ་ཚོམ་གུན་སེལ་ཟེར་སེ་ང་ཡེ་ཞུ་བ་ཕུལ་པིན་ཇུ་ཀ་ས་ལེ།